ཡོངས་ཤག་ཏུ་ཕུལ་ཏེ་བཀྲ་ཤིས་པའི་རྫས་སུ་བྱིན་གྱིས་བརླབས་སུ་མཛད་མཁན་ནང་བཞིན། དེ་ནས་ང་ཏང་ཚང་མའང་དེ་ནི་དངུལ་དཀར་གྱི་མེ་ལོང་དྭངས་ཤིང་གསལ་བ་དེ་ནི་ཕུལ་བས་རང་གཞན་ཚང་མ་ནས་ཚང་མའི་རྒྱུད་ལ་དེ་ནི་ཆོས་ཉིད་ཀྱི་དོན། ཟབ་མོ་སྟོང་པ་ཉིད་ཀྱི་དོན་ཚུལ་བཞིན་དུ་རྟོགས་པར་ཤོག་ཅེས་བསམས་ཏེ་དེ་ནི་ང་ཏང་མོས་པ་བཅོས་ཏེ་མེ་ལོང་ཕུལ་ཅེས། དེ་ན་ཙོགས་ལ་ལས་དེ་ནི་ང་ཏང་ཞིང་པའི་བུ་མོ་ལེགས་སྐྱེས་མས། དེ་ནི་བ་མཆོག་སྟོང་གི་འོ་མ་བཞོས་ཏེ་དེ་ནི་ཉིང་ཁུ་རིལ་ཏེ་དེ་ནི་སངས་རྒྱས་བཀའ་དྲིན་ཅན་ལ་དེ་ནི་ཕུལ་བ་སང་སངས་རྒྱས་བཀའ་དྲིན་ཅན་ནི་སྐུ་གཟུགས་པོ་དེ་ནི་གསེར་རི་མདོག་ནང་བཞིན་འགྱུར་རེ་མཛད་མཁན་ནོག་ཞུས་ཏེ་ལོ་རྒྱུས་ཡོང་ནོག་ལ། འོ་ད་དེ་ནང་བཞིན་དེ་ནི་ང་ཏང་ང་ཏང་ཚང་མའང་དེ་ནི་འོ་མ་ལ་སོགས་པ་དེ་ནི་དེ་ཟུག་ཕུལ་ཏེ་ལས་དེ་ནི་ཏིང་ངེ་འཛིན་གྱི་རྫས་ཀྱིས་འཚོ་བར་གྱུར་ཅིག་བསམས་ཏེ་དེ་ནི་མོས་པ་བཅོ་ཅེས། དེ་ན་ཙོགས་ལ་ལས་དེ་ནི་གླང་ཆེན་ས་སྲུང་གི་བུ་ཡི་སྨན་གྱི་དབང་ཕྱག་ཏུ་ཕུལ་ནས་དེ་ནི་ཉོན་མོངས་པའི་ནད་སེལ་བ་ནང་བཞིན་ལ་དེ་ནི་ང་ཏང་ཚང་མའང་དེ་ནི་གི་ཝང་ལ་སོགས་པ་དེ་ཟུག་གི་དེ་ནི་དངོས་པོ་ཚང་མ་བཤམས་ཏེ། འོ་ད་དེ་ཟུག་གི་དེ་ནི་ཉོན་མོངས་པའི་ནད་ཚང་མ་དེ་ནི་སེལ་ཅིག་བསམས་ཏེ་མོས་པ་མཛད་ཅེས། དེ་ན་ཙོགས་ལ་ལས་ད་ང་ཏང་རྩྭ་ཚོང་བཀྲ་ཤིས་ཀྱི་བུ་ཡི་དེ་ནི་རྩྭ་ཐུར་པ་ནི་ཕྱག་ཏུ་ཕུལ་བའི་དེ་ནི་སངས་རྒྱས་སི་ནི་བཞུགས་གདན་དེ་ནི་མཛད་དེ་ལས་སྐུ་སྐྱེ་འཆི་བགྲེས་རྒུད་མེད་པའི་སྐུ་ཐོབ་པ་མཛད་མཁན་ནང་བཞིན་དེ་ནི་ང་ཏང་ཚང་མའང་དེ་ནི་ད་དེ་ཙོགས་ལ་ལས་དེ་ནི་རྩྭ་མཆོག་ཐུར་པ་ཕུལ་ཅེས། དེ་ནི་ད་ཤིང་གི་ལྷ་མོ་འོད་འཆང་བའི་དེ་ནི་ཤིང་ཏོག་བིལ་བ་ཕུལ་ལ་མཛད་མཁན་ནོག། དེ་བིལ་བ་ཕུལ་བའི་རྟེན་འབྲེལ་བཅུ་གཉིས་ལུགས་འབྱུང་ལྡོག་ཏུ་བརྟགས་ནས་དེ་ནི་མྱ་ངན་ལས་འདས་པ་ཐོབ་པ་ནང་བཞིན་དེ་ནི་ང་ཏང་ཚང་མའང་དེ་ནི་ཤིང་ཏོག་བིལ་བ་དེ་ཚོ་ཕུལ་ཅེས། དེ་ནི་ལྷའི་དབང་པོ་བརྒྱ་བྱིན་ནི་དེ་ནི་དུང་དཀར་གཡས་སུ་འཁྱིལ་བ་ཕུལ་ཏེ་ལས་དེ་ནི་སངས་རྒྱས་ལ་ཕུལ་བ་སང་དེ་ནི་སངས་རྒྱས་སི་ནི་ཆོས་ཀྱི་འཁོར་ལོ་རྒྱ་ཆེན་མོ་བསྐོར་ར་མཛད་མཁན་ནོག། དེ་ཙོགས་ལ་ང་ཏང་ཚང་མའང་དེ་ནི་དུང་དཀར་པོ་གཡས་སུ་འཁྱིལ་བ་དེ་ནི་དེ་ཟུག་དེ་ནི་ཕུལ་ཅེས། དེ་ན་ཙོགས་ལ་ལས་དེ་ནི་བྲམ་ཟེ་སྐར་རྒྱལ་གྱི་བུ་ཡི་དེ་ནི་ལི་ཁྲི་ཕྱག་ཏུ་ཕུལ་བའི་དེ་ནི་ཁམས་གསུམ་དབང་དུ་བསྡུ་ཅེས། དེ་འདྲའི་འགྲིག་ག་ནོག། དེ་ཙོགས་ལ་དེ་ནི་ཕྱག་ན་རྡོ་རྗེ་ཡུངས་ཀར་ཕྱག་ཏུ་ཕུལ་བའི་དེ་ནི་མཐུ་སྟོབས་ནུས་པ་ཕུན་སུམ་ཚོགས་པ་དེ་ནི་ཐོབ་པ་མཛད་མཁན་ནོག། དེ་ཙོགས་ལ་དེ་ནི་ང་ཏང་ཚང་མའང་འོ་ད་དེ་ནི་ལི་ཁྲི་ལ་སོགས་པ་ཡུངས་ཀར་ལ་སོགས་པ་དེ་ཀུན་དེ་ནི་རྫས་སུ་བཤམས་ཏེ་དེ་ནི་མཆོད་པ་ཕུལ་ན་དེ་ནི་མ་བསོད་ནམས་ཆེན་མོ་ཐོབ་བ་ནོག་མོལ་ལ་ནོག། དེ་ན་ནང་བཞིན་ལ་དེ་ནི་ང་ཏང་བསོད་ནམས་དེ་ནི་ཐོབ་ཅེས་སི་ཕིའང་དེ་ནི་དེ་ཀུན་སྙན་གྲགས་ཆེན་མོ་ནི་དགོས་ཤེས་ཡོད་ན་ལས་དུང་དཀར་པོ་ཀུན་ལ་ཕུལ་ཅེས། ཚེ་རིང་མོ་དགོས་ཤེས་ཡོད་ན་ལས་དུར་བ་པོ་ཀུན་ལ་ཕུལ་ཅེས། ནད་མེད་པ་དེ་ནི་སྡོད་ན་ལས་དེ་ནི་གི་ཝང་པོ་ཀུན་ལ་ཕུལ་ཅེས། ད་དེ་ཟུག་གི་དེ་ནི་རྟེན་འབྲེལ་འགྲིག་ཅེས་སང་ཡོང་ནོག་མོལ་ལ་ནོག། ང་ཏང་མཆོད་པ་ཕུལ་ཟ་ན། དེ་ན་ཙོགས་ལ་ལས་དེ་ནི་བཀྲ་ཤིས་རྟགས་བརྒྱད་པོ། སྤྱིར་བཏང་དེ་ནི་བཀྲ་ཤིས་རྟགས་བརྒྱད་ཞུ་མཁན་པོ་དེ་ནི་སངས་རྒྱས་སི་སྐུ་གཟུགས་པོ་རང་བཞིན་ནི་ཚང་སྟེ་ཡོད་མཁན་ནོག་མོལ་ལ་ནོག། འོ་ད་དེ་རང་བཞིན་ནི་ཚང་སྟེ་ཡོད་མཁན་དེ་བོ་ལ་དེ་ནི་ང་ཏང་དེ་དང་དེ་ཕུལ་བ། དེ་ནི་མ་འོངས་པ་ན་ང་ཏང་དེ་སངས་རྒྱས་སི་སྐུ་མཚན་དཔེ་རང་བཞིན་ཅན་པོ་དེ་ནི་ང་ཏང་ཐོབ་སྟེ་དབུ་གདུགས་ཀྱི་རྩེ་མོ་ལྟར་ཡོད་པ་དེ་ལ་དེ་ནི་ང་ཏང་དག་སང་ནི་དར་དཔྱངས་སྣ་ཚོགས་བཏགས་ཏེ་ཡོད་མཁན་ནི་དེ་ནི་གདུགས་ནོར་བུའི་ཏོག་དང་བཅས་པ་མཛེས་པ་ཕུལ་བས་དེ་ནི་ང་ཏང་ཉོན་མོངས་པ་ཚ་གདུང་ཚང་མ་སྐྱོབ་ཅེས་དང་། དེ་ནི་སངས་རྒྱས་སི་སྤྱན་ལ་ང་ཏང་གསེར་གྱི་ཉ་གཡུ་ཡི་གཤོག་པ་ཅན་ཕུལ་བ་སང་དེ་ནི་ཤེས་རབ་ཀྱི་མིག་ཐོབ་ཅེས་སི་རྟེན་འབྲེལ། དེ་ན་ཙོགས་ལ་ལས་དེ་ནི་ང་ཏང་སངས་རྒྱས་སི་ལྗགས་ཀ་དེ་ནི་ལྗགས་པདྨ། ལྗགས་ལ་དེ་ནི་ང་ཏང་མེ་ཏོག་པདྨ་དཀར་སེར་དམར་ལྗང་ལ་སོགས་པ་སྣ་ཚོགས་ཕུལ་བས་ཇི་ལྟར་པདྨ་ཆུས་མི་ཆགས་པ་ནང་བཞིན་དེ་ནི་འཁོར་བ་ནས་སོང་འཁོར་བའི་སྐྱོན་གྱིས་མ་གོས་ཤིང་ཚེ་རབས་ཐམས་ཅད་དུ་དེ་ནི་རྫུན་གྱི་ཚིག་མི་སྨྲ་བར་ལྗགས་པདྨ་ལྟ་བུར་ཐོབ་པར་འགྱུར་ཞེས། དེ་ན་ཙོགས་ལ་ལས་དེ་ནི་སངས་རྒྱས་སི་ཚེར་མ། ཆེམ་ཟེར་ནོག་པ་ང་ཏང་དག་སུ་ཞུ་ན་ཆེམ། སུ་ཧ་ལ་ཆེམ་སུ། ད་ཆེ་ཐག་མ་ཞུ་ན་ང་ཏང་སོ་ཟེར་ནོག་ལེ། ད་ང་ཏང་ཆེ་ཐག་ཞུ་ན་ང་ཏང་དེ་བོ་ལ་ཆེམ་ཞུ་ནོག་ལེ། ད་སངས་རྒྱས་སི་ཚེམ་བུ་ལ་དེ་ནི་དུང་དཀར་པོ་གཡས་སུ་འཁྱིལ་བ་ཕུལ་བས་དེ་ནི་ཚེམས་ཕྲེང་40་སྔོན་བྱུང་རོ་བྲོ་བའི་མཆོག་ཐོབ་སྟེ། དེ་ནི་དུང་གི་ཚེམས་པ་ནི་དམ་པའི་ཆོས་ཀྱི་སྒྲ་དབྱངས་སྒྲོག་ཐུབ་ཅེས་སི་དེ་ནི་རྟེན་འབྲེལ། འོ་ཡ་དེ་ན་ནང་བཞིན་ལ་དེ་ནི་སངས་རྒྱས་ཀྱི་མགུལ་ལ་དེ་ནི་རིན་པོ་ཆེ་བུམ་པ་ཕུལ་བས། དེ་ནི་བུམ་པ་རིན་པོ་ཆེ་གཏེར་གྱིས་ཡོངས་སུ་གང་བ་ནང་བཞིན་དེ་ནི་རང་རྒྱུད་དམ་པའི་ཆོས་ཀྱིས་གང་ཅེས་སི་རྟེན་འབྲེལ། དེ་གང་མ་ཚད་དེ་ནི་གདུལ་བྱའི་སྐྱེ་བོ་ཚང་མས་དེ་ནི་རྒྱུད་ཡོངས་སུ་སྨིན་ན་མཛད་ཅེས་སི་ནི་རྟེན་འབྲེལ་བཟང་པོ་དེ་ཚོ་འགྲིག་ག་ནོག་མོལ་ལ། སངས་རྒྱས་ཀྱི་ཐུགས་ལ་དེ་ནི་ཐུགས་དཔལ་བེའུ་ནང་བཞིན་བཞུགས་སུ་ཀ་ནོག། དེའི་ནང་དེ་བོ་ལ་དེ་ནི་ང་དང་དཔལ་བེའུ་ཕུལ་བ་སང་དཔལ་བེའུ་འཇའ་འོད་ཀྱི་རང་བཞིན་ཅན་ཕུལ་བས་དེ་ནི་སངས་རྒྱས་ཀྱི་མཁྱེན་པའི་ཡེ་ཤེས་གཏིང་དཔག་པར་དཀའ་བ་དེ་ཚང་མ་དེ་ནི་རང་ངི་རྒྱུད་ལ་འབྱོར་ཏེ་ཡོང་ཅེས། ཇི་ལྟ་བ་མཁྱེན་པའི་ཡེ་ཤེས་ཇི་སྙེད་པ་གཟིགས་པའི་ཡེ་ཤེས་ཚང་མ་དེ་ནི་ཐོབ་ཅེས་སི་རྟེན་འབྲེལ་འགྲིག་ག་ནོག་མོལ་ལ། དེ་ཡང་དེ་ནི་སངས་རྒྱས་སི་སྐུ་ང་དང་ཕལ་པའི་ལུས་སང་དེ་ནི་སུམ་འགྱུར་རི་དེ་ནི་སྐུ་མ་ཆེ་ཁྱད་དུ་འཕགས་པ་དེ་ནི་བཞུགས་ཏེ་ཡོད་ཀ་ནོག། དེ་སོང་པ་སང་སྐུ་རྒྱལ་མཚན་ལྟ་བུ་ཞུ་ནོག། འོ་ད་སྐུ་རྒྱལ་མཚན་ལྟ་བུ་དེ་ལ་དེ་ནི་རང་གི་ལྷ་ཡི་གོས་ཀྱི་གོས་སྣ་ཚོགས་ལས་གྲུབ་པའི་དེ་ནི་དར་སྣ་ཚོགས་ཀྱི་ལྷབ་ལྷུབ་གཡོ་བའི་དེ་ནི་རྒྱལ་མཚན་ཕུལ་བས། ཉོན་མོངས་པའི་ཕྱོགས་མི་མཐུན་པ་མེད་ཅིང་ཕས་ཀྱི་རྒོལ་བ་ཕྱོགས་ཐམས་ཅད་རྣམ་པར་རྒྱལ་བ། རྒྱལ་བར་གྱུར་ཅེས། དེ་ནི་སངས་རྒྱས་ཀྱི་ཞབས་ལ། དེ་ནི་ང་དང་སྤྱིར་བཏང་སངས་རྒྱས་སི་ཞབས་པའི་མཐིལ་ལ་མདང་ཞུས་ཀ་ནང་བཞིན། དེ་ནི་འཁོར་ལོས་མཚན་པའི་དེ་ནི་རི་མོ་འབུར་དུ་དོད་པ། དེ་ནི་རྡོ་བརྐོས་ཀ་ནང་བཞིན་ནི་ཡོད་དེ་ནོག་ཞུ་ནོག། འོ་ད་དེ་བོ་ལ་ང་དང་ཡིན་དེ་ནི་མཆོད་པ་གསེར་ལས་གྲུབ་པའི་འཁོར་ལོ་རྩིབས་སྟོང་ཕུལ་བས། དེ་ནི་གཞན་གྱི་རྒོལ་བ་ངན་པ་ཐམས་ཅད་ཟིལ་གྱིས་གནོན་ཅེས་དང་། དེ་ནི་ཐེག་པ་གསུམ་གྱི་ཆོས་ཀྱི་འཁོར་ལོ་བསྐོར་ཅེས་སི་དེ་ནི་རྟེན་འབྲེལ་ཟབ་མོ། ཆོས་ཀྱི་འཁོར་ལོ་བསྐོར་ཏེ་གདུལ་བྱ་སེམས་ཅན་ཚང་མའི་རྒྱུད་ཡོངས་སུ་སྨིན་ཐུབ་ཅེས་སི་དེ་ནི་རྟེན་འབྲེལ་ཟབ་མོ་འགྲིག་ག་ནོག། འོ་ལ་དེ་ན་ཙོགས་ལ་ལ་དེ་ནི་ང་དང་རྒྱལ་སྲིད་སྣ་བདུན་པོའང་དེ་ནི་སྔོན་དུས་འཁོར་ལོས་སྒྱུར་བའི་རྒྱལ་པོ་འོང་ན། དེ་ནི་རང་རང་སོ་སོའི་དེ་ནི་བསོད་ནམས་ལས་གྲུབ་པའི་དེ་ནི་བཀྲ་ཤིས་པའི་དེ་ནི་རྒྱལ་སྲིད་སྣ་བདུན་བཞུགས་ཏེ་དེ་ནི་དེ་ཚོ་ཡོང་བ་ཀ་ནོག། དེ་བོ་དེ་ནི་རྒྱལ་པོ་ཁོང་རང་ཐུགས་བསྐྱེད་སྨོན་ལམ་མི་ཐོག་ན་ལས་དེ་ནི་བསོད་ནམས་མི་སྟོབས་ལ་བརྟེན་ཏེ་དེ་ནི་ཕོ་བྲང་ཡང་ཐོག་ཕེབས་ཏེ་དེ་ནི་བདེན་པའི་ཚིག་ང་འཁོར་ལོས་སྒྱུར་བའི་རྒྱལ་པོ་ཏན་ཏན་ཡིན་ན། དེ་ནི་ངས་དེ་ནི་རྒྱལ་སྲིད་དཔལ་འབྱོར་ཚང་མ་དག་ས་རང་ཡིན་ན་ཁ་ཡོང་ཞིག་མོལ་ཏེ་ཐུགས་སྨོན་མཛད་ད་ཅིག་དང་མཉམ་པོ་དེ་ན་མ་ལ་ལས་ཤར་ཕྱོགས་པའི་ནམ་མཁའ་ནས་དེ་ནི་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ་རྒྱལ་པོའི་སྐུ་མདུན་ལ་བབས་ཏེ་ག་རུ་སྐྱོད་དེ་ཐུགས་ལ་དགོངས་ནའང་དེ་ནི་ཁེ་ཏོག་ལ་ནི་གསེར་གྱི་འཁོར་ལོ་དེ་སྣ་དྲངས་ཏེ་དེ་ནི་སྐྱོད་ཉན་ཅེས་དེ་ཟུག་ཡོད་ཀ་ནོག། དེ་ནི་དེ་དང་མཉམ་པོ་ལ་དེ་ནི་རྒྱལ་སྲིད་གཞན་ཚང་མའང་ནི་ད་འཁོར་ལོ་དེའི་སྟོབས་ལ་བརྟེན་ཏེ་མཉམ་པོ་སྐྱོད་ད་ནོག་མོལ་ལ་ནོག། ད་དེའང་དེ་ནི་ང་དང་ནོར་བུ་རིན་པོ་ཆེ་ཞུ་ནོག་ལེ། ད་ནོར་བུ་རིན་པོ་ཆེ་ད་འཁོར་ལོ་རིན་པོ་ཆེ་གསེར་གྱི་འཁོར་ལོ་རྩིབས་སྟོང་དང་ལྡན་པ་དེ་ཚོ་ང་དང་ཕུལ་ཅེས། དེ་ན་ཙོགས་ལ་ལས་དེ་ནི་ང་དང་ནོར་བུ་རིན་པོ་ཆེ་དེ་ནི་འོད་མཐིང་ག་མདོག་པོ་དེ་ནི་ང་དང་མཐིང་ག་སྔོན་པོ་འདི་ཟུག་དེ་ནི་ཡོང་བ་ཀ་ནོག། ད་ཡིད་བཞིན་ནོར་བུ་དབང་གི་རྒྱལ་པོ་དེ་ནི་མཐིང་ག་ཡོད་པ་དེ་བོ་དེ་ནི་འོད་དང་འོད་ཟེར་མང་པོ་འཕྲོ་ཞིག་དང་བཞུགས་སུ་ཡོད་མཁན་དེ་ཟུག་ཡོང་བ་ཀ་ནོག། ང་དང་དྲི་མེད་ཉིན་མོ་ཇི་བཞིན་མཚན་དེ་བཞིན་གསུངས་སུ་ཡོང་དོ་ལོ། འོ་ད་དེ་གསུངས་ཟེར་མཁན་ནང་བཞིན་ཉིན་མཚན་མེད་པ་དེ་ནི་ང་དང་འོད་ནོར་བུའི་འོད་དེ་ནི་ཁྱབ་སྟེ་བཞུགས་ཤེས་དེ་ཟུག་ཡོང་དེ་ནི་ནོར་བུའི་གཟི་བརྗིད་ཡོད་ཀ་ནོག། དེའང་དེ་ནི་དེ་ཡིད་བཞིན་ནོར་བུ་དབང་གི་རྒྱལ་པོ་བོ་ལ་དེ་ནི་ཚ་བའི་དུས་ན་བསིལ་བར་གྱུར་ཅིང་གྲང་བའི་དུས་ན་དྲོ་བར་ནུས་པ་དང་འཁོར་ལོས་སྒྱུར་བའི་རྒྱལ་པོ་བོ་ནི་ནོར་བུ་བོ་དེ་ཟུག་ཞིག་དེ་ནི་ཡོང་བ་ཀ་ནོག། གླིང་བཞིའི་འགྲོ་བའི་དབུལ་ཕོངས་སེལ་ནུས་པ། རྒྱལ་པོའི་ཐུགས་ཀྱི་གང་འདོད་ནོར་བུ་དེ་ལས་མ་ནི་འབད་རྩོལ་མེད་པར་འབྱུང་ནུས་པ་དེ་ནི་དེ་ཙོགས་དེ་ནི་ང་དང་མངོན་སུམ་མ་ཕུལ་ལེ་བསམ་སྟེ་མོས་པ་མཛད་ཅེས། དེ་ན་ཙོགས་ལ་ལ་བཙུན་མོ་རིན་པོ་ཆེ་བྲམ་ཟེའི་བུ་མོ་གཟུགས་ཀྱི་ཉི་མ་ལྟ་བུ། གཟུགས་མཛེས་ཤིང་ལྟ་ན་སྡུག་པ་བུད་མེད་ཀྱི་སྐྱོན་ལྔ་དང་བྲལ་ཞིང་ཡོན་ཏན་བརྒྱད་དང་ལྡན་པ། གཞན་སྐྱེ་བོ་ཐམས་ཅད་ཀྱི་ཡིད་འཕྲོག་པ་རྒྱལ་པོའི་ཐུགས་ཀྱི་དགོངས་པ་སྐོང་ནུས་པ་དེ་ནི་དེ་ཚོ་དེ་ནི་ང་དང་ཕུལ་ལེ་བསམ་སྟེ་མོས་པ་བཅོས་ཏེ་ཕུལ་ཅེས། དེ་ན་ཙོགས་ལ་ལ་དེ་ནི་བློན་པོ་རིན་པོ་ཆེ་རྣམ་ཐོས་སྲས་ལྟ་བུ། ལོངས་སྤྱོད་དཔལ་འབྱོར་དང་ལྡན་པའི་རྒྱལ་པོ་ཡི་སྟོང་གསུམ་གསེར་གྱི་ཁོང་ཤིག་ཅིག་བཀའ་སྩལ་ཡང་སྐད་ཅིག་ཉིད་ལ་འགྲུབ་ནུས་ཤིང་བང་མཛོད་སྟོང་པ་ལ་སོགས་པ་མིག་གིས་བལྟས་པས་ཡོངས་སུ་གང་བར་ནུས་པའི་སྟོང་འཁོར་མཁས་པ་དེ་ལྟ་བུ། གླང་པོ་རིན་པོ་ཆེ་ཁ་མདོག་ཐལ་སྐྱ་མཆེ་བ་དྲུག་དང་ལྡན་པ་སྤྱི་གཙུག་དམར་ཞིང་དཔངས་མཐོ་བ། ནོར་བུའི་དྲ་བས་གཡོགས་པ། གླང་ཆེན་ཕལ་བ་སྟོང་གི་ཤུགས་མངའ་བ། རྒྱལ་པོའི་ནངས་སྔ་མོ་སྐྱ་རེངས་ཤར་དུས་ཞོན་ནས་འཛམ་གླིང་འདི་ར་བསྐོར་ན། ཉི་མ་ཤར་དུས་ཕོ་བྲང་སུ་སླེབས་པ། གླང་ཆེན་ས་སྲུང་གི་བུ་ལྟ་བུ། རྟ་མཆོག་རིན་པོ་ཆེ་མདོག་སྔོན་པོ་སྤུ་རྣམས་རྨ་བྱའི་མགྲིན་པ་ལྟར་ལེགས་པ། ནད་གཅོང་མེད་ཅིང་ཡིད་དུ་འོང་བ། གསེར་སྐད་ཀྱིས་འཛམ་གླིང་ཁྱབ་པ། རྒྱལ་པོའི་ཐུགས་ལ་གང་ཤར་བ་ཐམས་ཅད་ཤེས་པ། འཛམ་གླིང་ཉིན་གཅིག་ལ་བསྐོར་ནུས་པ། བོང་འགྲོས་མགྱོགས་པའི་རྟ་ཡི་རྒྱལ་པོ་ཅང་ཤེས་བ་ལ་ཧ་ལྟ་བུ། དམག་དཔོན་རིན་པོ་ཆེའི་སྙིང་སྟོབས་དང་ལྡན་པའི་སྒྱུ་རྩལ་དང་གཡུལ་འགྱེད་པའི་ཐབས་ལ་མཁས་པ། དཔུང་ཚོགས་ཡན་ལག་བཞིའི་དཔུང་དང་བཅས་པ་གཞུ་བརྡུང་བ་ཙམ་གྱིས་ཕ་རོལ་གྱི་དགྲ་སྡེ་ཐམས་ཅད་འཇོམས་ནུས་པ། གཟི་བྱིན་གསོད་པར་དཀའ་བ་རྒྱལ་པོ་མིག་མི་བཟང་ལྟ་བུ། གྲུལ་བུམ་གྱི་རྒྱལ་པོ་འཕགས་སྐྱེས་པོ་ལྟ་བུ། ད་དེ་ཙོགས་དེ་ནི་ང་ཏང་ནོར་བུ་རིན་པོ་ཆེ་བཙུན་མོ་རིན་པོ་ཆེ་བློན་པོ་རིན་པོ་ཆེ་ཟེར་ར་ཅིག་དང་མཉམ་པོ་ལ་དེ་ཕན་ཡོན་ཚང་མ་དྲན་ཏེ་ལས་དེ་ནི་མངོན་སུམ་མ་དེ་ཙོགས་ཕུལ་ལ་བསམ་སྟེ་མོས་པ་བཅོས་ཏེ་ཕུལ་ཅེས། དངོས་སུ་ང་ཏང་བཀྲ་ཤིས་རྟགས་བརྒྱད་ལ་སོགས་པ་དེ་ཟུག་རྫས་བརྒྱད་ལ་སོགས་པ་དེ་ཟུག་བཤམས་རྒྱུ་ཡོད་ན་བཤམས་ཏེ་ཕུལ་ཅེས། འོ་ལ་དེ་ཟུག་ཕུལ་ཅེས་པོ་ལ་དེ་ནི་ང་ཏང་དངོས་སུ་འབྱོར་བའི་མཆོད་པ་ཞུ་ནོག། དངོས་སུ་འབྱོར་བ་དང་ཡིད་ཀྱིས་སྤྲུལ་བ་ཟེར་ནོག། ད་ཡིད་ཀྱིས་སྤྲུལ་ཏེ་ལས་ད་དག་ས་དེ་ཚང་མ་ང་ཏང་ཡིད་ཀྱིས་སྤྲུལ་ཏེ་ནོག་ལོ། འོ་ཡིན་ནོག་ད། ང་ཏང་དངོས་པོ་བཤམས་རྒྱུ་ཡོད་ན་དེ་བོ་དེ་ནི་དམིགས་པའི་རྟེན་ཙམ་ཞིག་བཅོས་ཏེ་བཤམས་པ་སང་ལས་དེ་ནི་དེ་བོ་ལ་དེ་ནི་སེམས་སི་སྐྱ་ཆེན་མོ་བསམས་ཏེ་ཕན་ཡོན་ཚང་མ་དྲན་ཏེ་ཕུལ་ཅེས་པོ་ལ་དེ་ནི་ཡིད་ཀྱིས་སྤྲུལ་བ། སེམས་སི་བསམས་ཏེ་སྤྲུལ་ཏེ་ཕུལ་ཅེས་པོ་ལ་དེ་ནི་ཡིད་ཀྱིས་སྤྲུལ་པའི་མཆོད་པ་ཞུ། ད་གདོད་ནས་གྲུབ་པའི་མཆོད་པ་ཟེར་མཁན་པོ་ད་ང་ཏང་མཆོད་པ་ལ་དག་སང་གསུམ་ཡོད་དེ་ནོག་མོལ་ལ་ནོག་ལ། ད་གདོད་ནས་གྲུབ་པའི་མཆོད་པ་ཟེར་མཁན་པོ་གདོད་ནས་ཟེར་ན་ལས་གོ་མ་ན་ང་ཏང་སེམས་ཅན་ཚང་མའི་ལས་དང་བསོད་ནམས་མི་མཐུ་བརྟེན་ཏེ་ལས། སྟོང་གསུམ་འཇིག་རྟེན་གྱི་ཁམས་བྱེ་བ་ཕྲག་བརྒྱ་དེ་ན་གནས་པའི་དེ་ནི་རི་རབ་ཉི་ཟླ་བྱེ་བ་ཕྲག་བརྒྱ། སྟེང་ལྷ་ཡི་ལོངས་སྤྱོད། འོག་ཀླུ་ཡི་ལོངས་སྤྱོད། བར་མི་ཡི་ལོངས་སྤྱོད་ཚང་མ་དེ་ནི་རང་བློས་བླངས་ཏེ་མགོན་པོ་འོད་དཔག་མེད་པ་འཁོར་དང་བཅས་པ་ཚང་མ་ལ་དེ་ནི་དངོས་སུ་ཕུལ་ལ་བསམས་ཏེ། དེ་ཡང་རང་གཞན་སེམས་ཅན་ཚང་མ་ལ་དེ་ནི་ཕན་པའི་ཕྱིར་དུ་ཐུགས་རྗེ་ཆེན་པོའི་སྟོབས་ཀྱིས་བཞེས་ཤིག་བཞེས་ཏེ་ད་ང་ཏང་དེ་ཚིག་པོ་སྟོན་ན་མཛད་ད་ཀ་ནོག། ད་ང་ཏང་བདེ་མོ་ནི་ཚིག་པོ་ལས་དེ་ནི་ང་ཏང་ བདག་གི་ལུས་དང་ལོངས་སྤྱོད་དགེ་རྩར་བཅས། དངོས་སུ་འབྱོར་བའི་མཆོད་པ་ཅི་མཆིས་པ། ཡིད་སྤྲུལ་བཀྲ་ཤིས་རྫས་དག་རིན་ཆེན་བདུན། གདོད་ནས་གྲུབ་པ་སྟོང་གསུམ་འཇིག་རྟེན་གྱི། གླིང་བཞིའི་རི་རབ་ཉི་ཟླ་བྱེ་བ་བརྒྱ། ལྷ་ཀླུ་མི་ཡི་ལོངས་སྤྱོད་ཐམས་ཅད་ཀུན། བློ་ཡིས་བླངས་ཏེ་འོད་དཔག་མེད་ལ་འབུལ། བདག་ལ་ཕན་ཕྱིར་ཐུགས་རྗེའི་སྟོབས་ཀྱིས་བཞེས། ཞུས་ཏེ་ལེ། འོ་ད་དག་ས་དེ་ནི་འགྲེལ་པ་བོ་སྔོན་ལ་དེ་ནི་ཞུས་ཚར་ཏེ་ནོག། འོ་ད་དེ་ནང་བཞིན་ལེ་དེ་ནི་ང་དང་ད་སྟེང་ལྷ་ཡི་ལོངས་སྤྱོད། འོག་ཀླུ་ཡི་ལོངས་སྤྱོད། བར་མི་ཡི་ལོངས་སྤྱོད་ཚང་མ་དེ་ནི་བློ་ཡིས་བླངས་ཏེ་ལེ་དེ་ནི་མགོན་པོ་འོད་དཔག་མེད་པ་ལ་འབུལ་ལ། དེ་མགོན་པོ་འོད་དཔག་མེད་པ་དེ་ནི་མཆོད་པ་ཕུལ་ཏེ་ལེ། རང་གཞན་སེམས་ཅན་ཚང་མ་དེ་ནི་བདེ་བ་ཅན་དུ་སྐྱེ་བའི་རྒྱུར་འགྱུར་བར་ཤོག་ཅིག་བསམས་ཏེ། མཆོད་པ་ཕུལ་ན་ང་དང་ཆགས་པ་སྲེད་པ་ཞེན་པ་ཚང་མའི་གཉེན་པོ་འགྱུར་ཤེས། བསོད་ནམས་ཚོགས་རྒྱ་ཆེན་མོ་རྫོགས་ཤེས། དེ་ནི་བདེ་བ་ཅན་ལ་སྐྱེ་ཐུབ་ཅེས་ཟེར་དེ་ནི་ང་དང་དགོས་པ་ཁྱད་པར་ཅན་ཡོད་དེ་ནོག། དེ་སྐྱོད་པ་སང་དེ་ནི་ང་དང་མཆོད་པ་ཕུལ་ཅེས་པོ་ཚེགས་ཆུང་ལ་དོན་ཆེ་བའི་གདམས་ངག་ཡིན་ནོག། དེ་སོང་པ་སང་ང་དང་འདི་ཟུག་གི་དེ་ནི་མཆོད་པ་རྒྱ་ཆེན་མོ་བཅོས་ཏེ་སེམས་སི་ནི་དངོས་སུ་བཤམས་ཅེས་ཡོད་ན་བཤམས། དེ་ཁེ་ཏོག་ལ་དེ་ནི་ད་ང་དང་མཎྜལ་ལ་སོགས་པ་དེ་ནི་འདི་ཟུག་དེ་ནི་རྒྱས་པ་བཅོས་ཏེ་དེ་ནི་ཕུལ་ཅེས། འོ་ད་དེ་ཟུག་ཕུལ་ལ་མཛད་ན་ལེ། དེ་ནི་མ་ཕན་ཡོན་ཆེན་མོ་ཐོབ་བ་ནོག་མོལ་ལ་ནོག། འོ་ད་དེ་ནི་ང་དང་རྒྱས་པ་བཅོས་ཏེ་ནི་ཕུལ་ལིན་ཐུགས་ལ་དགོངས་མཁན་ཡོད་ན་ད་ཨི་ང་དང་བདེ་ཆེན་ཞིང་ཁྲིད་དེ་སྐབས་ལ་དེ་ནི་ཨི་ཀ་དེ་ནི་ང་དང་མཎྜལ་ལེ་འཇག་ཤེས་རྒྱས་པ་བཅོས་ཏེ་དེ་ནི་མཎྜལ་གསུང་ཅེས་དང་དེ་ནི་དེ་ཟུག་ཨང་མཛད་སྲོལ་ཡོད་དེ་ནོག། ད་དག་ས་ང་དང་ཚང་མས་དེ་ཙོགས་སྤྲོས་པ་སྐྱུངས་ཏེ་ལེ་ད་མདོར་བསྡུས་ཏེ་སྐྱོང་ན་དེ་ནི་དངོས་སུ་ཅི་བཤམས་ཅེས་ཡོད་མཁན་མཆོད་པ་དེ་ནི་ང་དང་མཆོད་མེ་ཞིག་མ་ནི་ཕུལ་ཅེས་མེད་ནའང་། འོ་ད་དེ་བོ་གཙང་མ་བཅོས་ཏེ་ཕུལ་ཅེས་དེ་ན་ཙོགས་ལ་ལེ་དེ་ནི་ང་དང་མེ་ཏོག་ཞིག་མ་ནི་ཕུལ་ཅེས་མེད་ནའང་དེ་ལ་ཞེན་པ་ཆགས་པ་མེད་པའི་ཐོག་ནས་ཕུལ་ཅེས། དོན་དུ་ང་དང་ཅི་དང་ཅི་ཞིག་མཐོང་ན་ཅི་དང་ཅི་ཞིག་ཡོད་ན་དེ་ཚང་མ་དཀོན་མཆོག་གསུམ་མཆོད་ཅེས་བསམས་ཏེ་མཆོད་པ་ཕུལ་ཅེས། དེ་ཟུག་ཅིག་འདུག་ན་ལེ། དེ་ནི་ང་དང་ཆགས་ཞེན་ནི་གཉེན་པོ་འགྱུར་ར་ནོག་མོལ་ལ་ནོག། འོ་ད་མཆོད་པ་ཕུལ་ཅེས་པོ་ང་དང་ཞེན་ཆགས་གཉེན་པོ་ནོག། དེ་ནི་ཞེན་ཆགས་གཉེན་པོ་ཡིན་པ་སང་ལེ། དེ་ནི་ཞེན་པ་ཆགས་པའི་དེ་ནི་ཁ་གནོན་ལ་དེ་ནི་མཆོད་པ་ཕུལ་ཅེས་པོ་མ་འཇུག་པོ་ཡིན་ནོག་མོལ་ལ་ནོག། འོ་ད་དེ་ཟུག་མཛད་དེ་དེ་ནི་ང་དང་མཆོད་པ་ཕུལ་བའི་ཡན་ལག་པོ་ནི་ཨི་ར་མཉམ་པོ་དེ་ནི་འགྲིགས་ཏེ་ད་དེ་རིང་དེ་ནི་ཆོས་ཁྲིད་པོ་དེ་ནི་དེ་ཙམ་ཞིག་ཞུས་ཏེ་ལེ་ད། ནི་མདང་ན་ཞུས་མཁན་ཀུན་དེ་ནི་ང་དང་ཡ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 ང་ས་ན་མཛད་དེ་ལེ་ད་དེ་རིང་ཙ་པིག་ཞིག་ཉུང་བ་རིག་མཆོད་པ་ནི་མདོར་བསྡུས་པ་ཉུང་བ་རིག་མ་ནི་མི་འདུག་བ་ལེ། དེ་སོང་པ་སང་དེ་ཟུག་བཅོས་ཏེ་མདོར་བསྡུས་བཅོས་ཏེ་ཞུས་ཏེ་ཡིན། ཏེ་ནེ་སྐྱེ་བོ་ཐུགས་ཡིད་ལ་བོར་ར་མཛད་དེ་ལེ། ཏེ་ནེ་ད་ཐོ་རས་ལ་ཏེ་ནེ་ང་དང་བཤགས་པའི་ཡན་ལག་སྐྱོད་ཅེས་ཨིན་ནོག། སྐྱེ་བོ་ཐུགས་ལ་བོར་ར་མཛད་དེ་ཏེ་ནེ་ད་དག་སང་ཞུས་ཁན་གུན་ལ་ཏེ་ནེ་ཡང་ཉེ་ཞ་རང་ངི་ཏེ་ནེ་ཏེ་ན་རྟོག་པ་རྣམ་རྟོག་ཏེ་ཟུག་ཡོད་ན་ཏེ་ནེ་ཏེ་གུན་ལ་ཏེ་ནེ་དྲི་བ་སལ་ལ་མཛད་ཅེས་དང་ཏེ་ནེ་མདང་ནེ་ཡང་ཏེ་ནེ་ཐུགས་རྗེ་ཆེ་མང་པོ་ཞིག་ལྷེབ་བ་རག་སྟེ་ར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 ེ་ཏེ་ནེ་ངའི་ན་ཏེ་ནེ་ཐུགས་རྗེ་ཆེ་ཞུས་ཏེ་ལན་ཕུལ་ཆ་ཆ་མི་རུག། ཏེ་བས་ཚང་མ་ལ་ཐུགས་རྗེ་ཆེ་ས་ན་མཛད་ཅེས་པོ་ལ་སྙིང་ཐག་པ་ནེ་ཏེ་ནེ་ཐུགས་རྗེ་ཆེ་ཞུ་ཅེས་དང་ཏེ་ནེ་ད་ཅི་ནང་ཏེ་ནེ་ང་དང་ཚོགས་བསོད་ནམས་བསགས་དགོས་ཤེས་པོ་ཁག་ཆེན་ཨིན་ནོག། ཚོགས་བསགས་པའི་ཐབས་ཚང་མ་ཏེ་ནེ་ང་དང་ཡན་ལག་བདུན་ནི་ནང་བསྡུས་ཏེ་གསུང་མཛད་དེ་ཡོད་ཀ་ནོག། ད་ཡན་ལག་བདུན་ནི་ནང་ནེ་ད་མདང་ཕྱག་འཚལ་བའི་ཡན་ལག་པོ་ཞུས་ཏེ་ནོག། ཞུས་ཚར་ཏེ་ནོག་ཟེར་ཏེ་མ་བོར་ར་ང་དང་ལག་ལེན་ནི་ཁ་ཁྱོངས་ཏེ་དུས་རྒྱུན་ཉམས་ལེན་མཛད་ཅེས། ཏེ་ནེ་ཙོགས་ལ་ད་དག་སང་མཆོད་པ་ཕུལ་བའི་ཡན་ལག་མདོར་བསྡུས་ཤིག་ཞུས་ཏེ་ནོག། ཏེ་བོའང་ང་དང་ཏེ་ནེ་ལག་ལེན་ནི་ཁ་ཁྱོངས་ཏེ་དུས་རྒྱུན་དུ་ཏེ་ནེ་ཉམས་ལེན་མཛད་ཅེས། ཏེ་གུན་ཏེ་ནེ་ལག་ལེན་ནི་ཁ་ལེབ་བཅུག་སྟེ་ང་དང་བརྩོན་འགྲུས་ཅི་ནུས་ཐུགས་ལ་དགོངས་ཏེ་ཏེ་ནེ་ཉམས་ལེན་རྒྱལ་ལ་མཛད་ཅེས་ཞུ་ཅེས་ཨིན། ཐུགས་རྗེ་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ནམ་མཁའི་མཐར་ཐུག་མཐའ་ཡས་སེམས་ཅན་རྣམས། མ་འབད་བཞིན་དུ་སྐུ་གསུམ་མངོན་དུ་གྱུར། ཕ་མ་འགྲོ་དྲུག་སེམས་ཅན་མ་ལུས་པ། ཕྱམ་གཅིག་གདོད་མའི་ས་ལ་ཕྱིན་པར་ཤོག།